ܟܢܣܐ ܡܕܪܫܢܐ ܕܡܪܘܕܐ ܕܟܢܘܫܝܬܐ. ܒܬ ܐܙܠܚ ܠܦܣܘܩܐ ܫܬܝܬܝܐ ܝܠܗ ܒܘܬ ܨܢܥܬܐ. ܡܦܠܚ ܠܗ ܒܪܢܫܐ ܨܢܥܬܐ ܡܢ ܝܘܡܢ̈ܐ ܩܕܡܝ̈ܐ ܥܠ ܐܪܥܐ. ܬܘܪܨ ܠܗ ܡܢ ܟܐܦ̈ܐ ܪܫܐ ܕܢܗܪ̈ܐ. ܡܢ ܩܕܡܝܬܐ، ܡܢ ܕܗܘܐ ܒܪܢܫܐ ܓܘ ܦܦ̈ܐ، ܡܬܪܨ ܗܘܐ ܚܕܟܡܐ ܡܢܕܝܢ̈ܐ ܕܣܢܝܩܘܝܬ̈ܐ ܕܝܗ. ܐܝܟ ܕܘܙܐ ܡܢ ܟܐܦ̈ܐ ܡܬܘܪܨ ܠܗ ܪ̈ܫܢܐ ܕܢܗܪ̈ܐ. ܘܡܢ ܨܠܦܐ ܕܬܪܥܢܐ ܡܬܘܪܨ ܠܗ ܣܟܝܢܝܬ̈ܐ، ܐܡܪܝ ܠܗ ܫܕܝܐ ܨܘܢܐ، ܕܝܠܗ ܚܪܘܦܐ. ܡܢ ܛܝܢܐ ܡܬܘܪܨ ܠܗ ܡܐܢ̈ܐ ܘܠܘܚ̈ܐ ܕܟܬܒܬܐ ܘܫܪܟܐ ܡܢ ܬܪܨܝܬ̈ܐ. ܡܨܐ ܠܗ ܒܪܢܫܐ ܓܘ ܕܪ̈ܐ ܢܩܝܦ̈ܐ ܕܡܛܘܪܢ ܨܢܥܝܬ̈ܐ ܘܐܚܫܢܝܗܝ. ܢܝܚܐ ܢܝܚܐ ܒܘܫ ܝܠܗ ܦܠܛܐ ܒܘܫ ܨܢܥܝܬ̈ܐ ܒܘܫ ܟܡ ܡܛܘܪܢܝܗܝ ܘܒܘܫ ܡܐܬܫܘܢܐ ܝܠܗ، تنويع ܒܪܐ ܠܗ، ܘܦܪܝܫܐܝܬ ܒܬܪ ܓܠܝܬܐ ܕܚܦܪ̈ܐ. ܘܗܕܟ ܕܓܠܐ ܠܗ ܚܦܪ ܒܬܪ ܚܦܪܐ، ܫܘܪܐ ܠܗ ܬܪܘܨܐ ܚܫܠܝܬ̈ܐ ܘܕܘܩܢ̈ܐ ܕܦܠܫܐ، ܝܥܢܝ ܕܩܪܒܐ، ܫܪܐ، ܡܢ ܢܗܪ̈ܐ، ܣܝܦ̈ܐ ܘܢܝܙ̈ܐ، حربة. ܘܐܝܬ ܬܘܪܨ ܠܗ، ܐܦ ܬܘܪܨ ܠܗ ܬܡܐ ܕܘܩܢ̈ܐ ܕܟܪܬܐ، ܝܥܢܝ ܕܚܦܪܐ، ܚܙܕܐ ܕܦܪܕܐ ܘܫܪܟܝܗܝ، ܡܓܠ̈ܐ ܘܡܓܣܝܬ̈ܐ. ܫܘܪܐ ܠܗ ܒܪܢܫܐ ܡܩܪܘܒܐ ܙܘܕܐ ܡܢ ܦܘܠܚܢܐ ܦܪܩܬܐ ܕܥܡܪܐ ܡܢ ܫܚܬܐ ܘܙܠܐ، ܘܡܙܠ ܠܗ ܟܡ ܣܩܪ ܠܗ، ܟܡ ܥܒܕ ܠܗ ܠܒܘܫܐ ܘܟܡ ܥܒܕ ܠܗ ܟܣܝܐ، ܩܕ ܢܛܪܝ ܠܗ ܡܢ ܫܘܚܠܦ̈ܐ ܕܐܪ. ܝܥܢܝ ܗܡ ܐܢܐ ܡܬܘܪܨ ܠܗ ܩܐ لبس، ܚܙܝܢ ܡܢܕܝ ܬܪܨܬܐ ܕܐܝܕܐ، ܐܠܐ ܗܡ ܩܐ ܠܒܫܬܐ. ܒܣ ܟܡܐ ܓܪܐ ܠܗ ܟܢܘܫܬܐ ܡܢ ܐܘܡܢܘܬܐ ܩܛܝܪܐ ܠܓܒܐ ܕܙܪܥܬܐ ܘܨܝܕܐ ܘܪܥܝܘܬܐ. ܙܪܥܬܐ ܘܨܝܕܐ ܘܪܥܝܘܬܐ ܐܝܬ ܗܘܐ ܡܢ ܩܕܡܝܬܐ. ܐܠܐ ܐܘܐ ܐܣܟܝܡܐ ܕܦܠܛ ܠܗ ܝܠܗ ܐܘܡܢܘܬܐ ܩܛܝܪܐ، ܝܥܢܝ ܝܠܗ ܨܢܥܬܐ، ܟܡ ܩܪܝ ܠܗ ܫܡܗ ܨܢܥܬܐ. ܨܢܥܬܐ ܝܥܢܝ ܡܢܕܝ ܐܚܪܝܐ ܦܝܫܠܗ. ܩܡ ܠܗ ܫܚܠܘܦܐ ܠܗܘܠܐ ܦܪܝܫܐ ܡܢ ܐܢܢܩܝܢܘܬܝܗܝ ܩܕܡܝ̈ܐ، ܕܠܐ ܝܕܥ ܡܢܗ ܒܪܢܫܐ، ܠܐܝܟܢܝܘܬܐ ܕܫܡܫܐ ܠܗ ܓܘ ܓܓܠܐ ܪܒܐ. ܝܥܢܝ ܨܢܥܬܐ ܝܠܗ ܐܝܘܐ ܡܫܚܠܘܦܐ ܕܡܢܕܝ ܡܢ ܐܝܟܢܝܘܬܐ ܕܝܗ ܩܕܡܝܬܐ، الحالة الأولية، ܒܠܟܐ ܕܠܐ ܥܒܕ ܝܬܪܘܢ ܡܢܗ، ܠܐܝܟܢܝܘܬܐ ܐܚܪܬܐ ܕܫܡܫܐ ܘܕܚܕܡܐ ܛܠܗ ܓܘ ܓܓܠܐ ܒܘܫ ܪܒܐ. ܡܢ ܕܐܗܐ ܒܚܙܚ ܨܢܥܬܐ ܝܠܗ ܐܝܟ ܚܕ ܡܝܕܥܬܐ، ܡܝܕܥ ܨܢܥܬܐ ܝܠܗ ܥܡܠܝܬܐ ܒܪܝܐ ܓܘܗ ܫܚܠܦܬܐ ܕܗܘܠܐ ܡܢ ܐܝܟܢܝܘܬܝܗܝ ܫܪܫܝ̈ܐ، ܨܘܪ̈ܝܬܐ ܚܕܬ̈ܐ. ܡܫܚܠܦܝ ܠܗ ܡܢ ܐܝܟܢܝܘܬܝܗܝ ܫܪܫܝ̈ܐ، الحالة الأصلية ܕܝܗ، ܠܨܘܪ̈ܝܬܐ ܚܕܬ̈ܐ ܒܘܫ ܡܘܬܪ̈ܢܐ ܡܣܘܥܢ̈ܐ ܠܣܢܝܩܘܝܬ̈ܐ ܕܒܪܢܫܐ ܘܪ̈ܓܚܝܬܐ. ܨܢܥܬܐ حالة ܘܡܐܟ ܦܝܫܢ̈ܐ ܕܐܘܡܢܘܬܐ ܐܚܪ̈ܢܐ ܥܒܪܗ ܒܡܫܩܠܐ ܕܛܘܘܪܐ، ܗܠ ܕܡܛܐ ܠܗ ܠܡܐ ܕܝܠܗ ܕܝܗ ܒܚܙܝܐ ܝܠܗ ܐܕܝܘܡ ܡܢ ܛܘܘܪܐ ܕܬܦܪܝܬܐ ܪܘܝܚܬܐ. ܡܨܝܡܬܐ ܝܠܗ ܩܕܡܬܐ ܕܛܘܘܪܐ ܕܥܒܪ ܠܗ ܓܘ ܨܢܥܬܐ ܒܬܪܝ ܡܫܩܠ̈ܐ. ܝܥܢܝ ܡܫܩܠܐ ܕܛܘܘܪܐ ܕܥܒܪܗ ܓܘܗ ܨܢܥܬܐ ܐܢܐ ܝܠܗ. ܡܢܕܝ ܩܕܡܝܐ ܡܫܩܠܐ ܕܨܢܥܝܬ̈ܐ ܒܝܬܝ̈ܐ. ܐܝܬܢ ܥܠܠ ܓܘܗ. ܠܐ ܦܝܫ ܠܗ ܡܘܦܠܚܬܐ ܨܢܥܬܐ ܓܘ ܕܪ̈ܐ ܥܬܝܩ̈ܐ ܐܝܟ ܚܘܦܛܐ ܫܠܝܛܐ ܒܝܬܐ، مستقل ܒܢܦܫܗ. ܬܡܐ ܠܬܪܝ ܡܢܕܝܢ̈ܐ. ܡܢܕܝ ܩܕܡܝܐ ܒܨܘܪܘܬܐ ܕܡܢܝܢܐ ܕܐܢܫ̈ܐ، ܘܕܬܪܝ ܒܥܘܝܬ̈ܐ ܝܗܘܘ ܡܬܚܒ̈ܐ ܘܦܫܝܛ̈ܐ. ܐܢܝ ܬܪܝ ܡܢܕܝܢ̈ܐ ܡܣܒܒ ܠܐ ܟܡ ܬܪܨܝ، ܠܐ ܟܡ ܥܒܕܝ ܠܗ ܨܢܥܬܐ ܡܐܟ ܚܕ ܚܘܦܛܐ ܫܠܝܛܐ ܒܓܢܗ ܒܢܦܫܗ. ܣܒܒ ܕܝܗܘܘ ܐܢܫ̈ܐ ܒܨܝܪ̈ܐ ܘܕܬܪܝ ܡܢܝܢܝܗܝ ܘܕܬܪܝ ܒܥܘܝܬ̈ܐ ܝܗܘܘ ܡܬܚܒ̈ܐ. ܡܣܒܒ ܟܠ ܒܝܬܘܬܐ ܩܝܡܐ ܡܬܪܨܬܐ ܕܡܕܘܐ ܣܢܝܩܬܐ ܐܠܗ ܡܢ ܡܐܢ̈ܐ ܘܕܘܩܢ̈ܐ ܫܒܘܩ ܡܢ ܚܘܦܛܐ ܪܫܝܐ ܓܘ ܙܪܥܬܐ ܝܢ ܨܝܕܐ. ܝܥܢܝ ܒܝܬܘܬܐ ܟܠ ܡܢܕܝ ܩܝܡܐ ܗܘܐ ܟܡ ܬܪܨܐ ܡܢܕܝ ܬܓܝܢܐ. ܐܝܡܢ ܕܙܝܕ ܠܗ ܒܪܢܫܘܬܐ، ܡܢܝܢܐ ܕܐܢܫ̈ܐ، ܘܙܝܕ ܠܗ ܣܢܝܩܘܝܬ̈ܝܗܝ، ܦܝܫ ܠܗ ܒܚܝܐ ܓܘ ܫܘܬܦܝܬ̈ܐ ܡܬܚܒ̈ܐ، ܝܥܢܝ مجتمعات ܦܝܫ ܠܗ ܒܚܝܐ، ܘܙܝܕ ܠܗ ܬܦܪܝܬܝܗܝ ܡܢ ܗܘܠܐ ܬܘܪܣܝܐ، ܘܙܝܕ ܠܗ ܡܢ ܣܢܝܩܘܬܝܗܝ. ܩܡ ܠܗ ܫܡܘܗܐ ܡܢ ܒܝܠܝܗܝ ܦܪ̈ܨܘܦܐ ܡܢ ܡܪܡܨܝܬ̈ܐ ܕܝܠܢܝ̈ܐ ܓܘ ܬܪܨܬܐ ܕܬܓܪ̈ܬܐ ܚܠܝܦ̈ܐ ܣܢܩܝܠܐ ܓܘ ܓܓܠܐ ܚܠܝܦܐ. ܐܟܐ ܒܬܪ ܡܐ ܙܝܕ ܠܗ ܬܦܪܝܬܐ ܘܙܝܕ ܠܗ ܡܢܝܢܐ ܫܟܝܢܐ ܘܙܝܕ ܠܗ ܒܥܘܝܬ̈ܝܗܝ، ܐܟܐ ܦܠܛ ܠܗ ܚܕܟܡܐ ܦܪ̈ܨܘܦܐ ܝܗܘܘ ܡܕܝܠܢ̈ܐ ܓܘ ܬܪܨܬܐ ܕܚܕܟܡܐ ܬܓܪ̈ܬܐ ܚܠܝܦ̈ܐ ܕܣܢܩܝ ܗܘܘ ܠܗ ܓܘ ܓܓܠܐ ܡܫܘܚܠܦܐ. ܘܓܘ ܡܣܘܥܬܐ ܕܒܥܘܝܬ̈ܝܗܝ ܐܚܪ̈ܢܐ. ܒܐܗܐ ܦܠܛ ܠܗ ܡܐ ܕܝܡܪܝ ܠܗ ܡܕܝܠܢܝܘܬܐ ܐܘ ܕܝܠܢܝܘܬܐ ܓܘ ܬܪܨܬܐ ܕܡܐܢ̈ܐ ܦܚܪ̈ܝܐ، تخصص ܓܘ ܬܪܨܬܐ ܕܡܐܢ̈ܐ ܦܚܪ̈ܐ، ܘܡܐܢ̈ܐ ܕܦܠܫܐ ܙܝܢܐ، ܘܣܩܘܪܐ ܕܥܡܪܐ، ܠܒܫܬܐ ܝܥܢܝ ܘܟܬܢܐ، ܘܬܪܨܬܐ ܕܚܫܠܝܬ̈ܐ ܠܐ ܠܡܣܩܘܠܐ ܓܢܝܗܝ. ܘܗܕܟ ܫܡܗ ܠܗ ܐܢܐ ܦܪ̈ܨܘܦܐ ܡܐ ܕܦܝܫ ܠܗ ܡܕܝܠܢ̈ܐ ܒܝܗ ܡܢ ܫܪܟܝܗܝ. ܝܥܢܝ ܐܟܐ ܒܬܪ ܡܙܝܕܐ ܫܟܝܢ̈ܐ ܘܒܥܝܬܝܗܝ، ܐܟܐ ܢܝܚܐ ܢܝܚܐ ܩܡ ܠܗ ܒܪܝܐ ܡܢܕܝܠܢܝܘܬܐ. ܚܕܟܡܐ ܦܪ̈ܨܘܦܐ ܡܫܡܗ ܠܗ ܟܘܬܪܬܐ ܕܚܕܟܡܐ ܕܓܪ̈ܬܐ ܘܬܫܡܫܝ̈ܬܐ. ܐܠܐ ܚܕܟܡܐ ܐܚܪ̈ܢܐ ܦܝܫ ܠܗܝ ܗܪ ܡܦܠܘܚܐ ܐܘܡܢܘܬܐ ܕܨܝܕܐ ܐܘ ܙܪܥܬܐ ܐܘ ܪܥܝܘܬܐ. ܝܥܢܝ ܟܠ ܚܕ ܡܢܝܗܝ ܦܝܫ ܠܗ ܡܢܕܝܠܢܐ ܓܘ ܚܕ ܡܢܕܝ، ܓܘ ܚܕ ܐܘܡܢܘܬܐ. ܘܒܐܗܐ ܓܠܐ ܠܗ ܛܒܩܐ ܩܕܡܝܐ ܡܢ ܨܢܥܬܢܝ̈ܐ ܡܪܝ ܐܘܡܢܘ̈ܬܐ. ܝܥܢܝ ܐܢܐ صناع ܦܠܛ ܠܗܝ ܕܐܝܬ ܠܗܝ ܚܕ ܡܗܝܪܘܬܐ. ܘܗܘܐ ܠܗ ܦܠܚܐ ܒܩܝܡܐ ܒܢܘܫܗ ܡܦܪܝܬܐ ܕܘܠܗ ܩܕܡܝܐ ܕܡܦܠܚ ܠܗܝ. ܐܟܐ ܩܕܡܝܬܐ، ܐܘ ܦܠܚܐ، ܐܘ ܩܝܡܐ ܒܓܢܗ ܡܦܪܝܬܐ ܕܡܢܕܝ ܣܢܩ ܠܗ ܓܘ ܨܢܥܝ̈ܬܐ ܕܝܗ. ܘܬܪܘܨܐ ܒܐܝܕܗ ܕܓܪ̈ܬܐ ܕܦܝܫ ܠܗ ܡܢܕܝܠܢܐ ܒܨܢܥܬܗ. ܝܥܢܝ ܦܠܚܐ ܩܝܡ ܗܘܐ ܒܢܘܫܗ ܡܦܪܝܬܐ ܕܘܠܗ ܩܕܡܝܐ ܣܢܩ ܗܘܐ ܠܗ ܓܘ ܦܘܠܚܢܐ ܕܝܗ، ܘܗܡ ܩܝܡ ܗܘܐ ܓܘ ܬܪܘܨܐ ܒܐܝܕܗ ܐܢ ܕܓܪ̈ܬܐ ܕܦܝܫ ܠܗ ܡܢܕܝܠܢܐ ܒܨܢܥܝܗܝ. ܐܝ ܟܡ ܡܬܪܨ ܗܘܐ ܠܗܝ ܓܘ ܒܝܬܐ، ܟܡ ܫܩܠ ܠܗ ܚܕ ܫܘܦܐ ܕܦܘܠܚܢܐ ܡܐܟ ܚܕ ورشة ܘܬܦܪܝܬܐ. ܡܢ ܠܐܟܐ ܐܬܐ ܠܗ ܫܡܗܬܐ ܕܡܫܩ ܠܗ ܐܘܐ، ܡܫܩ ܠܗ ܨܢܥܝ̈ܬܐ ܒܝܬܝ̈ܐ. ܝܥܢܝ ܣܒܒ ܬܪܨ ܗܘܐ ܠܗ ܡܢܕܝ ܓܘ ܒܝܬܐ. ܥܒܕ ܠܗ ܪܘܚܬܐ ܕܫܘܩܐ ܘܩܝܡܬܐ ܕܐܣܘܪܐ ܒܝܠܗ ܠܓܠܝܬܐ ܕܛܒܩܐ ܡܢ ܬܓܪ̈ܐ. ܒܬܪ ܡܐ ܕܦܪܐ ܠܗ ܫܘܩܢ̈ܐ، ܒܪܐ ܠܗ ܚܕ، ܦܠܛ ܠܗ ܚܕ ܛܒܩܐ ܒܝܢܬܝܗܝ ܐܡܪܝ ܠܗ ܬܓܪ̈ܐ. ܗܕܟ ܩܡ ܠܗ ܦܠܚ̈ܐ ܥܡ ܨܢܥܬܢܝ̈ܐ ܘܩܝܡܐ ܡܦܪܝܬܐ ܕܗܘܠܐ ܩܕܡܝܐ ܡܢ ܥܡܪܐ ܩܐ ܛܘܦܣܐ. ܩܡ ܠܗ ܦܠܚ̈ܐ ܡܢ ܕܐܢܐ، ܡܢ ܬܪ̈ܨܢܐ، ܡܢ ܕܐܢ ܬܪ̈ܨܢܐ، ܡܢ ܕܐܢ ܨܢܥܬܢܝ̈ܐ، ܩܡ ܠܗ ܡܦܪܝܬܐ ܕܗܘܠܐ ܩܕܡܝܐ ܡܢ ܥܡܪܐ ܩܐ ܛܘܦܣܐ، ܘܦܠܝ ܗܘܘ ܠܗ ܥܪ̈ܒܬܐ ܐܝܟܐ ܕܦܝܫܝ ܗܘܘ ܐܙܝܠܐ ܓܕ̈ܐ. ܒܬܪ ܗܕܟ ܐܘ ܩܝܡܝ ܗܘܘ ܦܠܚܬܐ ܕܓܕ̈ܐ ܥܪ̈ܒܬܐ ܕܦܝܫܝ ܙܩܝܪ̈ܐ ܡܢܝܗܝ ܦܪ̈ܟܐ أقمشة، ܬܪܨܝ ܗܘܘ. ܐܘ ܒܬܪ ܗܕܟ ܕܐܪ ܗܘܐ ܬܓܪܐ، ܝܥܢܝ ܡܐ ܥܒܕ ܗܘܐ ܬܓܪܐ، ܫܩܠ ܗܘܐ، ܡܝܬܝ ܗܘܐ ܐܘ ܗܘܠܐ ܩܕܡܝܐ، ܦܠܝ ܗܘܐ ܠܗ ܬܒܥܬܐ. ܦܠܝ ܗܘܐ ܠܗ ܬܒܥܬܐ، ܘܐܢܝ ܡܬܪܨܝ ܗܘܘ ܡܢܕܝ ܕܒܥܝ ܗܘܘ ܐܗܘ، ܒܬܪ ܚܕ ܡܬܚܐ ܫܩܠ ܗܘܐ ܠܗ. ܕܐܪ ܗܘܐ ܬܓܪܐ، ܒܬܪ ܕܐܗܐ ܬܦܠܚ ܠܦܠܛܐ. ܫܩܠ ܗܘܐ ܠܗܝ ܬܕܦܠܐ ܦܠܛܐ ܘܢܬܓ ܒܝܢܬܝܗܝ. ܘܐܡܝܢܐ ܝܠܗ ܚܕܟܡܐ ܐܣܟܡ̈ܐ ܕܐܗܐ ܡܫܚ ܡܨܢܥܬܐ ܡܘܦܠܚܐ ܝܠܗ ܗܠ ܐܕܝܘܡ ܓܘ ܚܕܟܡܐ ܐܬܪ̈ܘܬܐ. ܡܐܟ ܨܢܥܬܐ ܕܫܝܪܐ ܓܘ ܝܦܢ، صناعة الحرير، ܨܢܥܬܐ ܕܥܒܝܬܐ ܦܪܣܬܐ ܓܘ ܚܕܟܡܐ ܐܬܪ̈ܘܬܐ ܥܝܪ̈ܩܝܐ. ܩܕܡ ܕܐܙܠܚ ܠܬܪܝ ܒܣ ܬܢܚ ܥܠܠ ܓܠܝܬܐ ܕܛܒܩܐ ܡܢ ܬܓܪ̈ܐ ܓܘ ܡܫܩܠܐ ܕܨܢܥܝܬ̈ܐ ܕܒܝܬܝ̈ܐ. ܦܘܢܝܐ، ܡܣܒܒ ܪܘܚܬܐ ܕܫܘܩܐ ܘܩܝܡܬܐ ܕܐܣܘܪ̈ܐ ܒܝܠܝܗܝ. ܐܘܐ ܝܗܘܐ ܦܘܢܝܐ ܕܐܘܐ ܥܠܠ. ܐܙܠܚ ܠܨܢܥܝܬ̈ܐ ܬܪܝ، ܐܡܐ ܫܩܠ ܬܪܝ ܡܢ ܨܢܥܬܐ ܝܠܗ ܨܢܥܬܐ ܕܬܘܩܢܝܬܐ. ܠܐ ܡܨܐ ܠܗ ܒܝܬܘܬ̈ܐ ܘܚܢܘܬ̈ܐ ܙܥܘܪ̈ܐ ܬܦܪܝܬܐ ܡܬܘܚܡܬܐ ܡܦܪܝܬܐ ܕܣܢܝܩܘܬܐ ܕܫܘܩܐ ܡܢ ܬܓܪ̈ܬܐ ܡܛܘܪ̈ܣܐ ܒܬܪ ܙܝܕܬܐ ܕܒܥܘܬܐ ܥܠ ܕܐܢܝ ܬܓܪ̈ܬܐ ܘܙܝܕܬܐ ܕܫܟܝܢ̈ܐ. ܐܝܐ ܚܕ، ܒܬܪ ܙܝܕܬܐ ܕܒܥܘܬܐ ܥܠ ܕܐܢܝ ܬܓܪ̈ܬܐ، ܬܪܝ، ܙܝܕܬܐ ܕܡܢܝܢܐ ܕܫܟܝܢ̈ܐ ܘܪܝܡܬܐ ܕܫܘܝܐ ܕܚܝܘܬܝܗܝ. ܕܬܠܬܐ ܝܘܢ ܐܡܪܚ ܠܗ ܐܝܐ ܪܝܡܬܐ ܕܫܘܝܐ ܕܚܝܘܬܝܗܝ. ܥܒܕܚ ܠܗ ܐܘܐ تعليل، ܥܠܠ، ܠܐ ܡܨܐ ܠܗ ܒܝܬܘܝܬ̈ܐ ܘܚܢܘܬ̈ܐ، ܝܥܢܝ ܐܢܐ ܘܪܫ ܙܥܘܪ̈ܐ، ܬܦܪܝܬܐ ܡܬܘܚܡܬܐ ܕܝܠܗ، ܬܦܪܝܬܐ ܕܝܗ ܡܬܘܚܡܬܐ ܝܠܗ ܒܢܕ ܣܒܒ ܕܝܠܗ ܒܬ̈ܐ، ܠܐ ܡܨܐ ܠܗ ܩܡ ܦܪܝܬܐ ܕܣܢܝܩܘܝܬ̈ܐ ܕܫܘܩܐ ܡܢ ܬܓܪ̈ܬܐ ܡܛܘܪ̈ܣܐ. ܬܡܐ، ܦܘܢܝܐ ܣܒܒ ܙܝܕ ܠܗ ܒܥܘܬܐ ܥܠ ܕܐܢܝ ܬܓܪ̈ܬܐ، ܕܬܪܝ، ܙܝܕܬܐ ܡܢܝܢܐ ܕܫܟܝܢ̈ܐ، ܕܬܠܬܐ ܪܡ ܠܗ ܫܘܝܐ ܕܚܝܘܬܝܗܝ. ܦܪܝܫܐ ܝܠܗ ܒܬܪ ܓܘܠܝܐ ܓܘܓܪܦܝܐ ܫܘܪܐ ܠܗ ܒܫܘܠܡܐ ܕܕܪܐ ܕ15، ܕܪܐ ܚܕ ܬܚܘܬܗ ܘܓܘܒܝܐ ܐܘ ܣܦܝܩܐ. ܐܝܡܢ ܫܘܪܐ ܠܗ ܓܘܠܝܐ ܓܘܓܪܦܝܐ؟ ܒܫܘܠܡܐ ܚܠܨܬܐ ܕܕܪܐ ܕ15. ܡܐ ܕܩܡ ܬܒܥ ܠܗ ܡܢ ܬܘܬܒܘܬܐ ܕܡܢܝܢܐ ܓܘܪܐ ܒܬܪ ܕܐܢܐ ܓܘܠܝ̈ܐ، ܒܪܐ ܠܗ ܬܘܬܒܘܬܐ، هجرة، ܡܘܢܝܐ ܪܒܐ ܡܢ ܫܟܝܢ̈ܐ، ܡܢܝܢܐ ܓܘܪܐ ܡܢ ܫܟܝܢ̈ܐ ܕܝܘܪܘܦ ܠܐܢܝ ܦܢܝܬ̈ܐ ܚܕܬ̈ܐ. ܘܗܕܟ ܡܐ ܕܡܥܡܘܕ ܠܪܘܚܬܐ ܕܐܘܦܩܐ ܕܚܘܠܦܐ، ܐܝܐ ܡܫܝܦܚ ܠܗ، ܕܐܘܦܩܐ ܕܚܘܠܦܐ ܬܓܪܝܐ، ܒܪܐ ܠܗ ܪܘܚܬܐ ܓܘ تبادل تجاري ما بين ܝܘܪܘܦ ܘܬܒܝܠ ܚܕܬܐ، ܥܠܡܐ ܚܕܬܐ، ܒܚܙܝܐ ܠܗ ܓܘ ܐܣܝܐ ܝܢ ܓܘ، بين ܝܘܪܘܦ ܘܬܒܝܠ ܚܕܬܐ، ܐܘܣܬܪܠܝܐ ܐܘ ܐܡܪܝܟܐ ܓܪܒܝܬܐ. ܐܢܐ ܥܠܡܐ ܚܕܬܐ ܕܦܠܛ ܗܘܐ ܠܗ. ܡܐ ܕܠܓܙ ܨܢܥܬܢܝܐ ܒܬܪ ܕܐܢܐ ܕܐܝ ܓܘܠܐ ܓܘܓܪܦܝܐ ܠܓܙܠܐ ܨܢܥܬܢܝ̈ܐ ܥܠ ܡܪܘܚܬܐ ܕܨܢܥܝ̈ܬܝܗܝ، ܡܩܪܒܬܐ ܕܓܪܒܝܬ̈ܐ ܦܪ̈ܝܫܐ ܠܡܛܠܣܐ ܫܒܝܠܐ ܘܡܐܢ̈ܐ ܕܥܕܪܝ ܥܠ ܙܝܕܬܐ ܕܬܦܪܝܬܐ. ܣܒܒ ܐܢܝ ܒܥܝ ܕܩܢܝ. ܦܐ ܠܓܙܠܝ ܬܕ ܡܦܪܝ ܨܢܥܝ̈ܬܐ ܒܘܫ ܪܒܐ ܘܥܒܕܝ ܓܪܒܝܬ̈ܐ ܦܪ̈ܝܫܐ ܡܛܠܣܐ ܫܒܝܠܐ ܘܡܐܢ̈ܐ، ܝܥܢܝ وسائل وآلات، ܒܣ ܩܡ ܙܝܕܬܐ ܕܬܦܪܝܬܐ. ܩܕܡܝܐ ܕܒܪܘܝܘܝܬ̈ܐ، أول الاختراعات، ܕܓܠܐ ܠܗ ܒܫܘܪܝܐ ܕܕܪܐ ܕ18 ܓܪܫܐ ܚܕ ܬܚܘܬܗ، ܟܘ ܓܓܠܐ ܝܗܘܐ، ܟܘ ܓܓܠܐ ܕܨܢܥܬܐ ܕܣܩܘܪܐ، ܓܪܫܐ ܚܕ ܬܚܘܬܗ، ܟܘ ܓܓܠܐ ܕܨܢܥܬܐ ܕܣܩܘܪܐ. ܡܘܝ ܗܘܐ ܛܘܘܪܐ ܕܡܟܝܢܐ ܘܫܚܡܠܬܐ ܕܚܝܠܐ ܕܡܝ̈ܐ ܓܪܘܝܐ ܟܘ ܦܪܬܠܬܝܗܝ. ܛܘܘܪܐ ܕܡܟܝܢܐ، مكائن، ܘܫܚܡܠܬܐ ܕܡܝ̈ܐ ܕܓܪܘܝܐ، باستخدام مياه جارية، ܟܘ تدوير ܕܝܗ، في ܓܘ ܦܪܬܠܬܝܗܝ. ܘܗܕܟ ܥܦܦܠܗ ܬܦܪܝܬܐ، ܙܝܕ ܠܗ ܬܦܪܝܬܐ. ܒܫܘܠܡܐ ܕܕܪܐ ܕ18 ܦܝܫܠܗ ܓܠܝܐ ܚܝܠܐ ܗܘܓܝܐ ܓܪܫܐ ܚܕ ܬܚܘܬܗ، ܣܦܝܩܐ ܘܓܘܒܝܐ. ܒܫܘܠܡܐ ܕܕܪܐ ܕ18 ܦܝܫܠܗ ܓܠܝܐ ܚܝܠܐ ܗܘܓܝܐ، قوة البخار، ܦܝܫܠܗ ܫܘܚܡܠܗ ܓܘ ܨܢܥܬܐ. من نتائج ܐܘ ܡܢ ܦܠܛܐ ܕܐܢܝ ܛܘܘܪܐ ܕܨܢܥܬܐ ܘܥܒܪܬܐ ܟܘ ܡܫܚܠܦܐ ܩܝܡܝܐ ܝܗܘܐ ܡܫܚܠܦܐ ܕܡܨܢܥܐ. ܐܟܐ ܦܝܫܠܗ ܡܨܢܥܐ ܦܠܛܠܗ. ܘܗܕܟ ܡܢ ܚܙܘܐ ܓܠܝܐ ܕܐܝܐ ܡܫܚܠܦܐ، ܫܚܠܦܬܐ ܡܢ ܦܘܠܚܢܐ ܕܐܝܕܐ ܢܘܩܙܐ ܩܕܡܝܬܐ ܘܕܘܟܢ̈ܐ ܙܥܘܪ̈ܐ ܠܒܢܝܢ̈ܐ ܓܘܪ̈ܐ. ܡܢ ܦܘܠܚܢܐ ܕܐܝܕܐ ܘܕܘܟܢ̈ܐ ܙܥܘܪ̈ܐ، ܕܘܟܢ̈ܐ ܙܥܘܪ̈ܐ ܠܒܢܝܢ̈ܐ ܓܘܪ̈ܐ، ܬܪܝ، ܦܠܚܝ ܓܘܗ ܡܢܝܢܐ ܡܢ ܦܠܚ̈ܐ ܠܛܟܣܐ ܡܬܚܒܐ. ܦܠܚ̈ܐ ܬܚܒܝ ܗܘܘ ܒܫܘܪܝܐ ܡܢ ܟܘܒܬ̈ܐ ܕܘܟܢ̈ܐ ܙܥܘܪ̈ܐ، ܐܝܟ ܕܐ ܦܝܫܠܗ ܦܠܚ̈ܐ ܪܒܐ ܠܦܘܬ ܚܕ ܛܟܣܐ ܡܬܚܒܐ. ܘܬܠܬܐ، ܦܝܫܝ ܡܘܦܠܚܝ ܓܘܗ ܡܐܢ̈ܐ ܡܛܘܪ̈ܐ، آلات. ܘܐܢܝ ܡܐܢ̈ܐ ܟܡܐ ܦܝܫܝ ܗܘܘ ܦܪܬܠܗ ܟܘ ܚܕ ܡܢ ܡܒܘܥܐ ܕܬܚܦܐ، ܐܡܐ ܫܚܪܐ ܟܐܦܝܐ ܐܘ ܢܦܛܐ ܘܫܪܟܝܗܝ. ܘܒܐܗܐ، ܐܘܐ ܫܘܚܠܦܐ ܓܘܪܐ ܕܒܪܐ ܠܗ ܓܘ ܚܘܦܛܐ ܨܢܥܬܢܝܐ ܝܗܘܐ ܡܢ ܕܪܓܢܐ ܡܫܚܠܦܐ ܩܕܡܝܐ، ܢܝܚܐ ܢܝܚܐ ܗܘܐ ܗܘܐ. ܟܕ ܟܠܐ ܠܗ ܥܠ ܒܪܝܛܢܝܐ ܒܫܘܪܝܐ، ܡܢ ܣܒܒ ܐܗܝ ܦܠܛ ܠܗ ܓܒܗ ܩܡ ܨܢܥܬܢܝܐ، ܘܐܗܝ ܡܩܪܒ ܠܗ ܪܒܐ ܡܢ ܒܪܘܝܘܝܬ̈ܐ. ܒܝܬ ܨܘܒܐ ܕܝܗ ܡܩܪܒ ܗܘܐ ܫܘܟܢ̈ܐ ܕܫܢ̈ܐ ܩܐ ܐܢܝ ܒܪܘܝܐ، ܐܢܝ مخترعين، ܘܠܓܙܐ ܗܘܐ ܠܗ ܗܕܟ ܠܓܙܘܬܐ ܛܠܝܗܝ، دافع ܛܠܝܗܝ، ܩܕ ܡܒܥܝ ܗܘܘ ܚܕܟܡܐ ܒܪܘܝܬ̈ܐ. ܡܢ ܒܪܝܛܢܝܐ ܦܠܛ ܠܗ ܩܛܪܐ ܠܝܘܪܘܦ، ܡܥܪܒܐ، ܝܥܢܝ ܝܘܪܘܦ، ܡܥܪܒܝܐ، ܘܐܘܡܢܘܬܐ ܕܓܪܒܝܐ ܡܕܢܚܝܐ ܕܐܡܘܬ̈ܐ ܡܚܝܕ̈ܐ، ܐܘܡܘܬ̈ܐ ܕܓܪܒܝܐ ܡܕܢܚܝܐ ܕܐܡܘܬ̈ܐ ܡܚܝܕ̈ܐ. ܗܕܟ ܦܠܛ ܠܗ ܠܐܢܐ، ܡܢ ܒܪܝܛܢܝܐ ܦܠܛ ܠܗ ܬܐ ܝܘܪܘܦ، ܡܢ ܬܡܐ ܬܐ ܐܘܚܕܢ̈ܐ ܡܚܝܕ̈ܐ، ܡܢܗ ܠܐܘܚܕܢܘܬܐ ܬܒܝܠ. ܡܐ ܝܠܗ ܝܨܝܦܘܬܐ ܕܨܢܥܬܐ، أهمية ܕܝܗ ܡܐ ܝܠܗ؟ ܠܗܘܐ ܠܗ ܛܘܪܐ ܕܨܢܥܬܐ ܘܫܢܝܬܐ ܡܫܚܠܦܐ ܐܚܪܢܐ ܦܪܝܫܐܝܬ، ܥܒܪ ܬܠܬܐ ܕܪ̈ܐ ܐܚܪ̈ܝܐ ܫܘܚܠܦܐ ܪܘܝܚܐ ܓܘ ܚܝܘܬܐ ܕܐܢܫܐ ܘܚܘܦܛܢܐ ܒܝܠܗ. ܝܥܢܝ ܪܒܐ ܒܪܐ ܫܘܚܠܦܐ ܓܘ ܚܝܘܬܐ ܕܒܪܢܫܐ. ܘܠܐ ܗܘܐ ܗܘܐ ܒܣ، ܠܐ ܗܘܐ ܗܘܐ ܒܠܚܘܕ ܠܐ ܟܠܐ ܠܗ ܫܘܚܠܦܐ ܥܠ ܙܝܕܬܐ ܕܥܒܕܬܐ ܕܥܒܘܕܐ ܓܘܗ. ܐܝܐ ܚܕ، ܡܐ ܝܠܗ ܝܨܝܦܘܬܐ ܐܘ ܐܢܢܩܝܘܬܐ ܕܨܢܥܬܐ ܒܐܡܪܚ. ܡܢܕܝ ܩܕܡܝܐ، ܙܝܕܬܐ ܕܥܒܪܬܐ ܕܥܒܘܕܐ ܟܘ ܕܗܝ ܨܢܥܬܐ ܚܕ. ܬܪܝ، ܙܝܕܬܐ، ܙܝܕ ܠܗ ܓܠܝܬܐ ܕܛܒܩܐ ܚܕܬܐ ܓܘ ܫܘܬܦܘܬܐ ܘܚܠܦܬܐ ܕܣܘܪܐ ܕܐܢܫ̈ܐ ܥܡ ܚܕܕܐ. ܗܕܟ ܛܒܩܐ ܚܕܬܐ ܦܠܛ ܠܗ ܓܘ ܟܠ ܐܢܐ ܥܬܝܪ̈ܐ، ܘܣܘܪܐ ܕܐܢܫ̈ܐ ܫܘܚܠܦ ܠܗ ܥܡ ܚܕܕܐ. ܬܠܬܐ، ܗܝܪܐ ܨܢܥܬܐ ܥܠ ܛܘܪܢܬܐ ܕܙܪܥܬܐ ܘܓܕܫܬܐ ܕܙܘܕܐ ܡܢ ܦܘܪܣܐ ܕܦܘܠܚܢܐ ܙܪܥܬܢܝܐ، ܘܫܚܡܠܬܐ ܕܣܝܚܝܬ̈ܐ ܪܘܝܚܐ ܓܘ ܙܪܥܬܐ. ܝܥܢܝ ܨܢܥܬܐ ܥܒܕ ܠܗ ܛܘܪܢܬܐ ܓܘ ܙܪܥܬܐ ܡܢ ܓܒ ܡܐܢ̈ܐ ܘܐܝܕܐ، ܒܫܘܦܐ ܕܐܝܕܐ ܦܠܚܝܬܐ ܓܘܗ. ܘܐܚܪܢܐ ܡܢܕܝ ܐܚܪܝܐ ܦܬܚ ܠܗ ܐܘܦܩ̈ܐ ܚܕܬ̈ܐ، ܐܘܦܩ̈ܐ ܚܕܬ̈ܐ ܓܘ ܓܒܢ̈ܐ ܦܪ̈ܝܫܐ ܕܚܝܘܬܐ. آفاق ܚܕܬ̈ܐ ܦܠܛ ܠܗ ܓܘ ܚܝܘܬܐ ܕܒܪܢܫܐ. ܘܗܕܟܐ ܥܒܕ ܨܢܥܬܐ ܐܝܟ ܐܣܐ ܚܝܠܢܐ، ܟܐܣܐ ܚܝܠܢܐ ܠܨܒܝܐ ܘܛܘܘܪܐ ܕܡܕܝܢܝܘܬܐ ܒܪܢܫܝܬܐ. ܐܝܐ ܡܕܪܣܚ ܠܗ ܐܝܐ ܠܪܘܝܐ ܦܝܫܠܗ ܨܢܥܬܐ. ܣܟܠܢܐ ܪܘܝܐ ܛܘܪܐ ܕܡܕܝܢܝܘܬܐ ܒܪܢܫܝܬܐ. ܘܐܟܐ ܐܝܬܢ، ܦܠܝܛ ܠܗ ܠܐܬܪ̈ܘܬܐ ܕܝܘܪܘܦ ܡܥܪܒܝܐ، ܠܐ ܩܛܪܐ ܐܠܐ ܠܐܬܪ̈ܘܬܐ ܕܝܘܪܘܦ ܡܥܪܒܝܐ. ܒܐܙܚ ܐܚܪܢܐ ܡܟܡܠܚ ܓܘ ܕܐܘܐ ܡܠܘܐܐ. ܛܠܒܐ ܨܢܥܬܐ ܒܝܬܐ ܙܘܕܐ ܡܢ ܡܗܝܪܘܬܐ ܘܝܕܥܬܐ ܘܩܢܝܬܐ ܝܘܠܦܢܝܬܐ ܘܐܘܡܢܝܬܐ. ܨܢܥܬܐ ܒܘܫ ܪܒܐ ܛܠܒܐ ܕܝܘܡܐ ܐܢܐ ܡܢܕܝܢ̈ܐ، ܬܐ ܡܗܝܪܘܬܐ، ܬܘܝܐ مهارة، ܬܘܝܐ ܝܕܥܬܐ، المعرفة، ܬܘܝܐ ܩܢܝܬܐ ܝܘܠܦܢܝܬܐ، التحصيل العلمي، ܘܐܘܡܢܝܬܐ، التقنية ܒܥܝܐ ܝܠܗ. ܡܐ ܕܩܡ ܫܒܩ ܠܗ ܛܦܣܢܐ ܡܫܩ ܠܗ ܒܘܫ ܥܠܝܐ ܕܚܝܘܬܐ ܡܕܝܢܝܬܐ. ܘܗܕܟ ܦܝܫܠܗ ܨܢܥܬܐ ܐܝ ܡܫܩ ܠܗ ܒܘܫ ܥܠܝܐ ܕܚܝܘܬܐ. أعلى مراحل الحياة ܕܝܠܗ، ܝܥܢܝ ܡܕܝܢܝܘܬܐ ܕܝܠܗ ܡܫܡܗܬܐ ܒܚܝܘܬܢܘܬܐ ܘܙܘܥܐ. ܝܥܢܝ الحيوية ܐܝܒܗ ܘديناميكية، ܗܪ ܙܘܥܐ ܗܘܐ حركة ܓܘܗ. ܟܕ ܡܦܪܐ ܨܢܥܬܐ ܠܐܘܡܬܐ، ܡܐ ܡܦܪܐ ܠܗ ܐܝܬ ܕܐܢ ܐܘܡܬܐ ܡܨܝܬܐ ܝܘܠܦܢܝܐ ܘܐܡܢܝܐ ܒܘܫ ܛܒܐ. إمكانات علمية وفنية ܒܘܫ ܛܒܐ. تمام؟ ܠܫܢܛܢܬܐ ܘܝܬܪܢܬܐ ܡܢ ܬܘܩܢ̈ܐ ܘܚܝܠܐ ܡܦܪܝܐ، ܐܢ ܕܝܠܗ ܟܝܢܝܐ ܘܐܢ ܕܝܠܗ ܒܪܢܫܝܐ. ܬܕ ܥܒܕܐ ܝܘܬܪܢܐ ܒܘܫ ܛܒܐ ܡܢ ܕܐܢܝ ܬܘܩܦܐ ܘܚܝܠܐ ܘܡܦܪܝܐ. ܒܐܗܐ ܟܡܝܘܬܐ ܨܢܥܬܐ ܝܠܗ ܡܢ ܚܘܦܛ̈ܐ ܩܢܘܡܝ̈ܐ ܒܘܫ ܩܛܪ̈ܢܐ. ܡܢ ܗܕܟ ܒܐܡܪܚ ܨܢܥܬܐ، ܓܪܫܚ ܬܚܘܬܐ ܒܠܟܐ ܣܦܝܩܐ ܐܘ ܓܘܒܝܐ، ܐܡܪܚ ܝܠܗ ܡܢ ܚܘܦܛ̈ܐ ܩܢܘܡܝ̈ܐ ܒܘܫ ܩܛܪ̈ܢܐ، ܒܘܫ معقد ܐܟܐ، ܘܒܘܫ ܡܥܒܕܢܬܐ ܓܘ ܓܫܡܢܬܐ ܣܘܟܝܐ ܕܥܡܐ، ܒܘܫ ܪܒܐ ܝܠܗ تأثيرܬܐ ܓܘ طموحات ܕܥܡܐ ܘܓܘ ܚܝܘܬܐ ܪܘܝܚܬܐ ܘܐܝܩܪܐ. ܡܪܟܢܐ ܕܨܢܥܬܐ. ܐܢܐ ܝܘܡ ܫܘܪܝܐ ܡܢܕܝܢ̈ܐ ܥܠ ܨܢܥܬܐ ܕܐܟܝ ܩܡ ܠܗ ܘܡܐ ܝܠܗ ܣܝܦܘܬܐ ܕܝܗ. ܕܐܙܚ ܫܩܠܚ ܡܪܟܢܐ ܕܨܢܥܬܐ. ܐܢ ܓܠܚ ܠܢ ܦܢܝܬܐ ܕܟܫܪܢܐ ܓܘ ܨܢܥܬܐ ܓܘ ܥܠܡܐ، ܒܕܝܟ ܬܕܝܬ ܓܘ ܨܢܥܬܐ ܕܝܠܗ ܩܡܬܐ ܨܢܥܬܐ ܓܘܗ، ܬܡܐ ܒܕ ܡܒܝܢܐ ܛܠܢ ܒܬ ܚܙܚ ܐܝܬܘܬܐ ܕܐܝ ܚܕܟܡܐ ܐܝܟܢܝܘܬܐ ܡܬܚܒܐ، ܩܢܛܪܢܐ ܥܠ ܨܢܥܬܐ. ܐܝܐ ܐܝܟܢܝܘܬܐ ܘܐܝܐ حالة ܕܐܝܬ ܓܘܗ، ܐܢܝ ܒܢܝ، ܝܥܢܝ بسبب ܕܝܗ ܐܢܝ ܒܪܝܐ ܨܢܥܬܐ. ܡܢܝܗܝ ܐܝܬܘܬܐ ܕܗܘܠܐ ܩܕܡܝܐ. ܐܝܬܘܬܐ ܕܗܘܠܐ ܩܕܡܝܐ. ܐܝܟ ܟܬܐ ܕܦܪܙܠܐ ܝܢ ܩܝܣܐ، ܠܦܘܬ ܨܢܥܬܐ ܕܒܫܪܬܐ ܕܦܪܙܠܐ ܐܘ ܨܢܥܬܐ ܕܘܪܩܐ. فإذا ܡܢ ܥܡܘܠ ܒܢܚ ܐܘ ܐܣܐ ܕܛܠܒܐ ܠܗ ܩܝܡܬܐ ܕܨܢܥܬܐ، ܐܝܟ ܕܘܣ ܠܐܟܐ مثلا ܐܝܬܘܬܐ ܕܗܘܠܐ ܩܕܡܝܐ، ܗܘܠܐ ܩܕܡܝܐ ܡܐ ܕܗܘܐ ܕܥܒܪ ܓܘ ܨܢܥܬܐ. ܐܝܬܢ ܡܢܕܝ ܐܚܪܢܐ، ܝܢ ܦܪܝ ܓܘ ܦܢܝܬܐ ܡܒܘܥܐ ܠܬܘܩܢ̈ܐ، مصادر طاقة ܓܪܓ ܗܘܐ، ܐܢ ܕܝܠܗ ܫܚܪܐ ܐܘ ܢܦܛܐ ܝܢ ܬܪܘܝ، ܟܕ ܩܝܡܝ ܨܢܥܝܬ̈ܐ ܓܘ ܗܕܐ ܦܢܝܬܐ. ܓܘ ܚܕܟܡܐ ܦܢܝܬ̈ܐ ܙܝܕܝ ܐܢܫ̈ܐ ܙܝܕܝ ܣܢܝܩܘܝܬ̈ܐ ܠܬܓܪܬܐ، ܟܕ ܩܝܡܐ ܨܢܥܬܐ ܠܦܘܬ ܣܢܝܩܘܬܐ ܕܫܘܩܐ ܘܒܥܝܬܐ ܐܠܗ ܣܢܝܩܘܬܐ ܕܫܘܩܐ. ܩܝܡܬܐ ܕܨܢܥܬܐ ܒܟܠ ܦܢܝܬܐ ܛܠܒܐ ܦܪܝܬܐ ܕܚܕܟܡܐ ܥܒܘܕ̈ܐ ܡܬܚܒ̈ܐ، ܐܢܝ ܦܝܫܝ ܩܪܝܐ ܥܒܘܕ̈ܐ ܕܩܝܡܬܐ ܕܨܢܥܬܐ، ܝܢ ܝܡܪܝ ܠܗ ܡܪܟܢܐ ܕܨܢܥܬܐ. ܡܢ ܕܐܢܝ ܡܪܟܢܐ، ܡܢ ܕܐܢܝ ܥܒܘܕ̈ܐ ܝܠܗ ܒܫܩܠܚ ܩܕܡܝܐ ܕܟܠܗ ܝܠܗ ܗܘܠܐ ܩܕܡܝܐ. ܥܕܪܝ ܦܪܝܬܐ ܕܗܘܠܐ ܩܕܡܝܐ ܓܘ ܦܢܝܬܐ ܡܬܚܒܬܐ ܥܠ ܩܝܡܬܐ ܕܨܢܥܬܐ. ܐܢ ܗܘܐ ܗܘܠܐ ܩܕܡܝܐ ܓܘ ܚܕ ܦܢܝܬܐ ܒܬ ܩܝܡܐ ܨܢܥܬܐ. ܦܪܝܫܐܝܬ ܐܢ ܗܘܝ ܐܢܝ ܗܘܠܐ ܡܣܪܗܒܐ ܕܚܪܒܬܐ، ܓܠܕܐ ܚܪܒܝ، ܩܠܘܠܐ ܚܪܒܝ، ܘܗܘܝ ܥܣܩܢܬܐ ܕܫܢܝܬܝܗܝ ܪܚܩܘܝܬ̈ܐ ܓܘܪ̈ܐ ܡܣܒܒ ܕܚܪܒܝ. ܝܢ ܫܢܝܬܐ ܗܘܝܐ ܛܝܡܢܬܐ، ܝܥܢܝ ܐܓܪܢ ܗܘܝܐ. ܐܕܟܐ نقاط. ܝܒܢ ܕܡܕܚ ܠܟܘ نقاط. ܦܪܝܫܐܝܬ ܐܢ ܗܘܝܐ ܐܝܐ ܩܝܡܐ ܨܢܥܬܐ ܓܘ ܚܕ ܦܢܝܬܐ ܐܢ ܗܘܝܐ ܗܘܠܐ ܕܝܗ ܩܕܡܝܐ ܦܪܝ ܓܘ ܕܗܝ ܦܢܝܬܐ، ܒܣ ܦܪܝܫܐܝܬ ܐܢ ܗܘܐ ܚܕ ܗܘܠܐ ܡܣܪܗܒܐ ܕܚܪܒܬܐ، ܘܬܪܝ ܥܣܩܐ ܫܢܝܬܐ ܪܚܩܘܝܬ̈ܐ ܓܘܪ̈ܐ، ܬܠܬܐ، ܝܢ ܫܢܝܬܐ ܗܘܝܐ ܛܝܡܢܬܐ ܪܒܐ ܠܦܘܬ ܛܝܡܝ. ܫܢܝܬܐ ܕܝܗ ܡܪ ܙܘܙ̈ܐ ܝܠܗ، ܐܘ ܢܦܩܬܐ ܪܒܐ ܝܠܗ ܠܦܘܬ ܛܝܡܐ ܕܝܗ ܠܐܟܐ. ܡܢ ܗܕܟ ܐܝܬܢ ܚܕܟܡܐ ܛܘܦܣ̈ܐ ܠܐܟܐ، ܩܝܡܐ ܨܢܥܬܐ ܕܥܠܘܬܐ، ܐܝܟܐ ܕܦܪܝ ܦܝܟܐ ܘܝܪܩܐ ܚܘܪܘܬܐ ܘܒܣܪܐ ܘܢܘܢ̈ܐ. ܐܢ ܥܠܠܐ، ܐܢܐ ܝܠܗ ܣܘܪܗܒܐ ܕܚܪܒܬܐ، ܘܛܝܡܢܐ ܝܠܗ، ܐܓܪܢ ܝܠܗ ܡܫܢܝܬܐ ܕܘܟܐ ܠܕܘܟܐ، ܘܠܐ ܡܨܝܬܐ ܕܡܫܢܝ ܠܗ ܕܘܟܢ̈ܐ ܪܚܩܐ. ܡܢ ܗܕܟ ܟܐ ܩܝܡܐ ܨܢܥܬܐ ܗܪ ܒܗܝ ܕܘܟܐ ܕܗܘܝ ܦܪܝ ܐܢܐ ܥܠܠܐ. ܐܝܟ ܛܘܦܣܐ، مثلا ܩܝܡܐ ܨܢܥܬܐ ܕܫܡܢܬܐ ܐܝܟܐ ܕܦܪܝ ܟܐܦ̈ܐ ܓܝܪ̈ܝܐ، ܫܢܝܬܐ ܙܚܡܐ ܝܠܗ ܘܝܩܘܪܐ ܝܠܗ. ܐܦ ܨܢܥܬܐ ܕܥܠܘܬܐ ܓܘ ܟܪܒܠܐ، ܟܪܒܠܐ ܒܬܝܡܢܐ ܕܥܝܪܩ، ܘܨܢܥܬܐ ܕܪܘܒܐ، طماطم، معجون طماطم ܓܘ ܕܗܘܟ، ܘܨܢܥܬܐ ܕܫܡܢܬܐ ܓܘ حمام عليل، ܓܘ ܐܠܬܚܬ ܡܢ ܢܝܢܘܐ، ܡܢ ܡܘܨܠ، ܘܐܝܬܢ ܗܡ ܓܘ ܫܡܢܬܐ ܓܘ ܣܡܘܐ، ܓܘ ܦܪܟܝܐ ܕمثنى. ܐܢܐ ܦܢܝ̈ܬܐ ܕܟܝܪܐ ܝܢܐ ܐܢܐ ܕܝܠܗ ܒܪܝܐ مصانع، ܕܝܠܗ ܩܝܡܐ مصانع ܓܘܗ، ܡܣܒܒ ܕܐܝܬܢ ܗܘܠܐ ܩܕܡܝܐ ܬܡܐ، ܘܚܪܒܝ ܓܪ̈ܕܐ ܐܘ ܢܦܩܬܐ ܕܝܗ ܒܥܝܐ ܝܠܗ ܡܫܢܝܬܐ ܬܝܡܢܬܐ ܠܗ. ܐܝܐ ܩܕܡܝܬܐ، ܣܢܝܩܬܐ ܝܠܗ ܡܕܟܘܪܐ ܒܐܗܐ ܨܘܪܬܐ ܕܛܘܪܐ ܕمصعد ܡܫܢܝܬܐ، ܕܡܫܘܢܐ ܠܗ، ܐܘ ܕܒܪܐ ܠܗ ܓܘܗ ܛܘܪܐ مصعد ܡܫܢܝܬܐ، ܝܥܢܝ وسائل النقل، ܡܬܚܐ ܐܚܪܝܐ ܒܐܢܝ ܫܢ̈ܐ ܕܪܐ ܐܚܪܝܐ ܒܐܡܪܚ، ܡܘܒܨܪ ܠܗ ܡܢ ܣܪܛܐ ܕܨܢܥܬܐ ܒܫܘܦܢ̈ܐ ܕܗܘܠܐ ܩܕܡܝܐ. ܝܥܢܝ ܩܕܡܝܬܐ ܒܢܝ ܗܘܐ ܠܗ، ܡܩܝܡ ܗܘܐ ܠܗ مصنع ܩܘܪܒܐ ܕܗܘܠܐ ܟܬܐ ܐܘ ܫܪܘܝܐ ܐܘ ܕܝܠܗ ܩܠܘܠܐ ܚܪܒܝ. ܐܠܐ ܒܫܢ̈ܐ ܐܚܪ̈ܝܐ ܒܬܪ ܡܐ ܕܒܪܐ ܠܗ ܛܘܪܐ ܒܨܢܥܬܐ، ܠܐ ܦܝܫܐ ܝܠܗ ܒܐܣܪܐ مصنع ܓܘ ܫܘܦܢ̈ܐ ܕܗܘܠܐ ܩܕܡܝܐ. ܒܬ ܚܙܚ ܓܠܝܘܬܐ، ܒܬܪ ܗܕܟ ܒܬ ܕܪܚ ܠܢ، ܐܡܪܚ بحث، ܡܚܟܐ بحث ܥܒܕ ܡܫܢܝܬܐ ܡܡܛܝܬܐ. ܬܘܩܦܐ، طاقة، ܡܢ ܡܒܘܥܐ ܕܬܘܩܦܐ ܒܘܫ ܐܢܢܩܝܐ ܕܬܟܠܐ ܥܠܗ ܨܢܥܬܐ ܒܥܕܢܐ ܕܩܝܡܐ ܝܠܗ ܫܟܪܐ ܘܢܦܛܐ، ܗܘܦܐ ܟܝܢܝܐ ܘܡܦܠܐ ܡܝܝܐ ܘܬܘܩܦܐ ܢܬܪܝܐ. ܐܢܐ ܝܠܗ ܡܒܘܥܐ ܡܫܘܚܠܦܐ ܕܬܘܩܦܐ، ܐܢܐ ܝܠܗ ܒܐܕܝܘܡ ܝܘܡܐ ܪܒܐ ܡܢ ܨܢܥܝ̈ܬܐ ܕܬܟܠܐ ܐܠܝܗܝ. ܩܢܛܪܢܐ ܨܢܥܬܐ ܕܦܪܙܠܐ ܘܛܡܝܡܐ ܝܠܗ ܡܢ ܨܢܥܝ̈ܬܐ ܒܘܫ ܓܘܪ̈ܐ ܓܘ ܚܩܠܐ ܕܫܟܪܐ. ܦܪܙܠܐ ܘܛܡܝܡܐ ܟܐ ܒܥܝܐ ܬܘܩܦܐ ܪܒܐ، طاقة ܪܒܐ ܝܠܗ، ܚܡܝܡܘܬܐ. ܡܢ ܗܕܟ ܩܡ ܠܗ ܓܒ ܩܘܪܒܐ ܕܚܩܠܐ ܕܫܟܪܐ، ܐܢ ܕܝܠܗ ܓܘ ܐܢܓܠܬܪܐ، ܐܢ ܕܝܠܗ ܓܘ ܐܩܠܝܡܐ ܕܪܘܪ ܒܐܠܡܢܝܐ، ܐܘ ܓܘ ܣܗܡܐ ܓܪܒܝܐ ܡܢ ܚܩܠܐ ܕܐܒܠܫ ܒܐܘܚܕܢ̈ܐ ܡܚܝܕ̈ܐ، ܐܘ ܚܩܠܐ ܕܕܘܢܬܝܣ ܓܘ ܪܘܣܝܐ ܚܘܝܕܝܬܐ. ܐܢܐ ܓܪܫܐ ܚܕ ܚܪܬܐ ܟܠܝܗܝ ܐܢܢܩܝܐ ܝܠܗ ܐܝܟܐ ܟܐ ܢܦܠܝ. ܐܝܟ ܕܘܣ ܐܡܪܚ، ܢܦܠܝ ܚܩܠܐ ܕܐܒܠܫ ܕܫܟܪܐ ܓܘ، ܐܘ ܚܩܠܐ ܕܕܘܢܬܝܣ ܢܦܠܝ ܓܘ ܐܘܚܕܢܘܬܐ ܕܗܕܟܐ. ܐܝܡܢ ܦܝܫܠܗ ܫܘܚܡܠܗ ܚܝܠܐ ܡܝܝܐ ܓܘ ܡܘܠܕܬܐ ܕكهرباء، ܦܝܫܠܗ ܡܨܝܢܬܐ ܫܢܝܬܐ ܪܚܩܘܝܬ̈ܐ ܝܪ̈ܝܟܐ، ܝܥܢܝ ܒܪܩܐ، كهرباء ܫܢܝ ܕܘܟܢ̈ܐ ܪ̈ܚܩܐ، ܩܡ ܠܗ ܨܢܥܬܐ ܪܚܩܐ ܡܢ ܚܩܠܐ ܕܫܟܪܐ. ܩܕܡܝܬܐ ܠܐ ܝܕܥܝ ܗܘܘ ܒܪܩܐ ܐܘ كهرباء ܒܘܫ ܠܐ ܥܒܝܕ ܠܗ ܒܪܘܝܐ اختراع. ܗܠ ܓܕ ܝܕܥ ܠܗ ܬܪܨܬܐ ܕܒܪܩܐ ܡܫܢܘܝܐ ܝܠܗ ܪܚܩܘܝܬ̈ܐ ܓܘܪ̈ܐ، ܗܕܟ ܩܡ ܠܗ ܨܢܥܬܐ ܪܚܩܐ ܡܢ ܕܐܢܝ ܚܩܠܐ ܕܫܟܪܐ ܡܐܟ ܨܢܥܬܐ ܕܦܪܙܠܐ ܓܘ ܣܘܝܕ. ܘܗܕܟ ܫܘܪܐ ܠܗ ܨܢܥܝܬ̈ܐ ܡܬܚܐ ܐܚܪܝܐ ܒܫܘܦܢ̈ܐ ܝܗܘܘ ܚܘܫܒܢܐ ܪܚܘܩܐ ܩܐ ܡܒܘܥܐ ܕܝܘܩܕܢܐ. ܪܚܩܐ ܐܢ ܦܝܫܝ ܡܚܘܫܒܢܐ، ܝܥܢܝ ܕܝܘܡ ܪܚܩܐ ܡܢ ܡܒܘܥܐ ܕܝܘܩܕܢܐ، ܐܠܐ ܕܝܘܡ ܡܛܐ ܠܗ ܒܪܩܐ ܐܠܗ كهرباء، ܘܗܕܟ ܩܡ ܠܗ ܨܢܥܬܐ ܓܘܗ. ܐܝܡܢ ܛܘܪܗ ܫܒܝܠܐ ܕܫܢܝܬܐ ܕܢܦܛܐ ܘܗܘܦܐ ܟܝܢܝܐ. ܐܟܐ ܒܥܒܕܚ ܠܗ تعليل، ܩܕܡ ܕܐܙܠܚ ܠܥܒܕܐ ܕܬܠܬܐ، ܥܒܕܚ ܠܗ تعليل. ܫܘܪܐ ܠܗ ܨܢܥܝܬ̈ܐ ܡܬܚܐ ܐܚܪܝܐ ܒܫܘܦܢ̈ܐ ܝܗܘܘ ܚܘܫܒܢܐ ܪ̈ܚܝܩܐ ܩܐ ܡܒܘܥܐ ܕܨܢܥܬܐ. ܫܘܪܐ ܠܗ ܨܢܥܬܐ ܒܩܝܡܐ ܐܘ ܒܪܝܐ ܓܘ ܫܘܦܢ̈ܐ ܪܚܩܐ ܦܘܢܝܐ، ܣܒܒ ܒܪܐ ܠܗ ܛܘܪܐ ܓܘ ܫܒܝܠܐ ܕܫܢܝܬܐ ܕܢܦܛܐ ܘܗܘܦܐ ܟܝܢܝܐ. ܐܙܠܚ ܠܡܪܟܢܐ ܕܬܠܬܐ ܘܥܡܘܕܐ ܕܬܠܬܐ ܠܩܝܡܬܐ ܕܨܢܥܬܐ ܝܠܗ ܫܘܩܐ. علل. ܓܢܝ ܪܒܐ ܨܢܥܝܬ̈ܐ ܠܩܝܡܬܐ ܩܘܪܒܐ ܡܢ ܩܢܛܪܘܢ̈ܐ ܡܕܝܢܝ̈ܐ ܓܘܪ̈ܐ، ܝܥܢܝ ܕܐܡܪܚ ܠܗ ܡܕܝܢܬ̈ܐ ܪܘܪ̈ܒܐ، مدن ضخمة. ܘܦܪܝܫܐܝܬ ܐܝܡܢ ܕܗܘܝ ܦܪܝܥܐ ܦܫܛܝܬ̈ܐ ܕܫܢܝܬܐ، ܫܒܝܠܐ ܕܡܫܢܝܬܐ ܛܒܐ ܓܘܗ ܦܘܢܝܐ. ܗܝ ܡܢܝܢܐ ܓܘܪܐ ܘܥܬܝܪܐ ܡܢ ܫܟܝܢ̈ܐ ܐܝܬ ܠܗ ܒܥܘܝܬ̈ܐ ܙܢܢܝ̈ܐ ܪܘܝܚܐ ܥܠ ܐܟܐ ܦܘܢܝܐ. ܬܡܐ ܪܒܐ ܨܢܥܝܬ̈ܐ ܩܝܡܝ ܩܘܪܒܐ ܕܩܢܛܪܘܢ̈ܐ ܕܡܕܝܢܝ̈ܐ، ܝܥܢܝ مراكز مدن، ܘܦܪܝܫܐܝܬ ܕܐܝܬ ܓܘܗ ܫܘܩܢ̈ܐ ܛܒܐ، ܘܕܝ ܦܪܝ ܓܘܗ ܫܒܝܠܐ ܕܡܫܢܝܬܐ ܛܒܐ ܦܘܢܝܐ، ܣܒܒ ܣܗܡܐ ܓܘܪܐ ܡܢ ܐܢܫ̈ܐ، ܡܢܝܢܐ ܥܬܝܪܐ ܡܢ ܐܢܫ̈ܐ ܐܝܟܐ ܗܘܝ، ܓܘ ܕܐܢܝ ܡܕܝܢܬ̈ܐ، ܡܣܒܒ ܐܢܝ ܐܢܫ̈ܐ ܕܝܬ ܡܪܡܨܝܬܐ ܪܒܐ، ܡܪܫܘܝܐ ܚܝܘܬܢܝܐ ܪܒܐ، ܐܝܬ ܠܗ ܒܥܘܝܬ̈ܐ ܙܢܢܝ̈ܐ ܪܘܝܚܐ، ܡܢ ܗܕܟ ܟܐ ܗܘܝ ܩܘܪܒܐ ܕ، ܝܥܢܝ ܓܘ ܕܐܢܝ ܡܕܝܢܬ̈ܐ. ܣܘܟܠܐ ܕܐܗܐ ܝܠܗ ܨܢܥܬܐ ܡܫܚܐ ܓܘ ܡܕܝܢܬܐ ܫܒܘܬܐ، ܫܒܘܩܐ ܪܘܝܚܐ ܠܨܪܦܬܐ ܕܡܦܪܝܢܘܬܐ. ܨܢܥܬܐ ܐܘ معمل ܐܝܟܐ ܒܬ ܚܙܐ ܠܗ ܫܘܩܐ، ܐܝܟܐ ܒܬ ܡܨܪܦ ܡܢܕܝܢ̈ܐ ܕܝܗ؟ ܓܘ ܕܗܝ ܡܕܝܢܬܐ ܕܝܠܗ ܫܒܒܐ، ܝܥܢܝ ܩܘܪܒܐ ܐܠܗ. ܦܒܚܙܐ ܬܡܐ ܝܠܗ ܫܘܩܐ ܪܘܝܚܐ ܩܐ ܨܪܦܬܐ ܕܡܦܪܝܢܘܬܐ ܘܫܪܪܬܐ ܕܩܢܝܬܐ ܦܪܝܬܐ. ܒܕ ܗܕܟ ܩܢܐ ܪܒܐ. ܟܡܐ ܕܗܘܝܐ ܨܪܦܬܐ ܕܬܦܪܝܬܐ ܡܢ ܡܪܟܢ̈ܐ ܐܢܢܩܝ̈ܐ ܕܨܢܥܬܐ ܘܐܡܝܢܘܬܐ ܕܥܡܠܝܬܐ ܕܬܦܪܝܬܐ. ܝܥܢܝ ܒܬܪ ܡܐ ܕܡܬܪܨܝ ܡܢܕܝ ܒܥܝܐ ܝܠܗ ܨܪܦܬܐ. ܟܡܐ ܕܗܘܝܐ ܨܪܦܬܐ ܡܢ ܡܪܟܢܐ ܐܢܢܩܝܐ ܕܨܢܥܬܐ ܘܐܡܝܢܘܬܐ ܕعملية ܬܦܪܝܬܐ، ܗܕܟ ܒܬ ܩܢܝ ܒܘܫ ܪܒܐ ܐܢܝ ܡܬܪ̈ܨܢܐ. ܒܫܩܠܚ ܡܪܟܢܐ ܐܚܪܢܐ، ܝܠܗ ܡܪܟܢܐ ܕܪܫܡܠܐ. ܪܫܡܠܐ ܛܥܐ ܠܓܪܐ ܐܣܝܐ ܓܘ ܩܝܡܬܐ ܕܨܢܥܬܐ ܚܕܬܐ. ܟܕ ܫܡܗܐ ܨܢܥܬܐ ܚܕܬܐ ܒܓܘܪܘܬܐ ܘܪܝܡܬܐ ܕܢܦܩܬܐ ܣܢܩܠܐ. ܕܝܘܡܐ ܨܢܥܬܐ ܒܥܝܐ ܡܩܡ ܨܢܥܬܐ ܚܕ معمل ܡܢܕܝ ܒܥܝܐ ܙܘܙܐ، ܪܫܡܠܐ ܓܘܪܐ. ܘܠܐ ܡܦܪܝܬܐ ܕܪܫܡܠܐ ܓܘܪܐ ܝܠܗ ܬܪܨܬܐ ܕܡܨܢܥ̈ܐ ܓܘܪ̈ܐ، ܐܝܟ ܛܘܦܣܐ. ܬܪܨܬܐ ܕܡܨܢܥ̈ܐ ܓܘܪ̈ܐ. ܘܪܒܐ ܓܗ̈ܐ ܠܐ ܡܨܐ ܚܕ ܦܪܨܘܦܐ ܕܡܩܪܒ ܐܢܝ ܙܘܙ̈ܐ ܥܝܕܐܝܬ. ܪܒܐ ܓܗ̈ܐ ܕܚܕ ܩܐܡ ܥܒܕ معمل ܐܘ ܬܪܨ معمل ܐܘ مصنع، ܠܐ ܡܨܐ ܒܢܦܫܗ، ܠܝܬ ܠܗ ܙܘܙ̈ܐ ܡܨܝܬܐ ܕܒܢܐ مصنع. ܡܢ ܗܕܟ ܫܒܬܐ ܡܢܝܢܐ ܓܘܪܐ ܡܢ ܦܪ̈ܨܘܦܐ ܡܩܪܒܬܝ. ܡܚܕܕܐ ܦܠܚܝ شراكة. ܐܝܬܢ ܐܟܐ تعليل. علل، ܩܝܡܐ ܐܘܚܕܢܘܬܐ ܒܚܕܟܡܐ ܐܬܪ̈ܘܬܐ ܒܥܕܪܢܬܐ ܕܬܪܡܝܬܐ ܨܢܥܬܢܝ̈ܐ ܓܘܪ̈ܐ. ܬܡܐ ܐܘܚܕܢܐ ܡܗܝܪܐ ܩܕ ܒܢܝ ܐܘ ܡܩܡܝ ܬܪܡܝܬܐ ܨܢܥܬܢܝ̈ܐ ܓܘܪ̈ܐ. ܦܘܢܝܐ ܒܗܝ ܡܢ ܠܐ ܦܪܝܬܐ ܕܪܫܡܠܐ ܓܒ ܫܟܝܢܐ، ܡܣܒܒ ܫܟܝܢܐ ܠܝܬ ܠܗ ܐܘ ܙܘܙ̈ܐ ܪܫܡܠܐ ܓܘܪܐ ܩܕ ܒܢܝ ܐܢܝ ܡܨܢܥ̈ܐ. ܣܢܝܩܘܬܢ ܕܚܘܪܐ ܒܘܬ ܪܫܡܠܐ ܡܬܚܐ ܐܚܪܝܐ ܦܪܐ ܠܗ ܓܘ ܦܢܝܬ̈ܐ ܦܪ̈ܝܫܐ ܡܢ ܬܒܝܠ. ܚܕܟܡܐ ܦܢܝܬ̈ܐ ܦܪ̈ܝܫܐ ܡܢ ܬܒܝܠ، ܚܕܟܡܐ ܪܫܚܝܬ̈ܐ ܐܘ عواصم، ܒܪܐ ܠܗ ܪܒܐ ܦܪܝܘܬܐ ܪܫܡܠܐ ܓܘܪܐ، ܦܪܝܫܐܝܬ ܐܢܝ ܐܘܚܕܢܘܬ̈ܐ ܨܢܥܬܢܝ̈ܐ. ܘܐܦ ܐܣܘܪ̈ܐ ܕܡܨܪܦܐ، ܡܨܪܦܝܐ، علاقات مصرفية ܙܝܕ ܠܗܝ ܒܝܢ ܐܘܚܕܢܘܬ̈ܐ ܕܬܒܝܠ. ܒܐܘܪܚܐ ܕܒܢܟ̈ܐ، ܠܐܗܐ ܫܘܪܐ ܠܗ ܪܫܡܠܐ ܙܘܙܝܐ ܒܪܚܫܐ ܨܘܒ ܟܠܗ ܦܢܝܬ̈ܐ ܕܬܒܝܠ، ܚܙܝܐ ܩܢܝܬܐ ܚܕܬܐ. ܐܝܟܐ ܕܝܕܥ ܐܢܝ ܒܐܡܪܚ رجال أعمال ܕܐܝܬ ܠܗܝ ܙܘܙ̈ܐ ܪܫܡܠܐ ܓܘܪܐ ܓܒܐ. ܐܝܟܐ ܕܝܕܥܝ ܐܝܬ ܚܕ ܩܢܝܬܐ ܚܕܬܐ ربح مضمون، ܬܡܐ ܒܬ ܐܙܠܝ ܦܠܚܝ ܘܙܘܙ̈ܐ ܕܝܗ ܒܬ ܡܦܠܚܝ ܠܗ ܬܡܐ. ܘܫܢܐ ܠܦܢܝܬ̈ܐ ܬܪܡܝܬܐ ܨܢܥܬܢܝ̈ܐ عادة، ܕܐܢ مشاريع صناعية. ܡܢ ܗܕܟ ܠܐ ܦܝܫ ܠܗ ܩܝܡܬܐ ܕܨܢܥܬܐ ܓܘ ܚܕܐ ܦܢܝܬܐ ܐܣܝܪܬܐ ܒܦܪܝܬܐ ܕܪܫܡܠܐ ܓܘ ܕܗܝ ܕܘܟܬܐ، ܝܥܢܝ ܓܘ ܕܘܟܬܢܐܝܬ. ܠܐ ܫܪܛ ܗܘܐ ܙܘܙ̈ܐ ܕܘܟܬܢܐܝܬ، محليا ܗܘܐ ܬܡܐ ܬܕ ܩܝܡܐ ܨܢܥܬܐ. ܐܙܚ ܡܢܕܝ ܐܚܪܢܐ ܝܠܗ ܠܦܘܠܚܢܐ. ܡܪܟܢܐ ܕܨܢܥܬܐ ܐܚܪܢܐ ܝܠܗ ܦܘܠܚܢܐ. ܛܠܒܝ ܣܘܥܪܢܘܬ̈ܐ ܨܢܥܬܢܝ̈ܐ ܦܘܠܚܢܐ ܡܠܝܢܐ ܟܡܐ ܕܚܠܦ ܠܗ ܣܢܝܩܘܝܬ̈ܐ ܠܐܣܫ̈ܐ، ܒܠܟܐ ܕܗܘܐ ܦܘܠܚܢܐ ܡܗܝܪܐ. ܦܘܠܚܢܐ ܕܝܣܢܩܠܐ ܨܢܥܬܐ، ܝܥܢܝ ܡܬܚ ܡܫܘܚܠܦܐ ܝܠܗ. ܟܠ ܨܢܥܬܐ ܝܛܠܒܐ ܚܕ ܐܣܫܐ ܡܢ ܦܘܠܚܢܐ. ܒܠܟܐ ܕܗܘܐ ܦܘܠܚܢܐ ܡܗܝܪܐ، ܐܘ ܕܡܘܬ ܡܗܝܪܐ، ܘܒܠܟܐ ܫܪܟ ܓܘ ܩܝܡܬܐ ܕܨܢܥܬܐ ܦܪܝܬܐ ܕܦܠܚ̈ܐ، ܡܪ ܡܗܝܪܘܬܐ ܡܬܚܒܬܐ ܒܥܝܐ ܝܠܗ. ܝܥܢܝ ܚܕ عمل ܬܘܬ ذا كفاءة، ܬܘܬ ܚܕ كفاءة ܡܗܝܪܘܬܐ ܡܬܚܒܬܐ ܗܘܝܐ. ܐܘ ܒܥܝܐ ܝܠܗ ܬܘܬ ܡܘܕܝܠܢܝܘܬܐ دقيقة، ܝܥܢܝ تخصص دقيق. ܡܢ ܕܐܢܝ ܨܢܥܝܬ̈ܐ ܕܒܥܝ ܛܠܒܝ ܐܢܐ ܝܠܗ ܡܐܟ ܨܢܥܬܐ ܕܛܘܩܢ̈ܐ ܟܗܪܒܝ̈ܐ ܘܐܠܟܬܪܘܢܝ̈ܐ ܘܨܢܥܬܐ ܕܫܥܬ̈ܐ. ܐܢܐ ܒܥܝܐ ܝܠܗ ܗܘܬ ܡܗܝܪܘܬܐ ܡܬܚܒܬܐ ܐܘ ܡܘܕܝܠܢܝܘܬܐ دقيقة. ܐܠܐ ܨܢܥܝܬ̈ܐ ܐܚܪ̈ܢܐ، ܡܐܟ ܨܢܥܬܐ ܕܚܝܠܬܐ ܘܫܝܪܐ، صناعة الحرير وسجاد، ܣܢܩܝ ܠܡܢܝܢܐ ܓܘܪܐ ܡܢ ܐܝܕܬ̈ܐ ܦܠܘܚܝ̈ܐ ܐܪܙܢ. ܠܝܬ ܐܣܘܪܐ ܐܢ ܕܝܠܗ ܐܝܬ ܠܗ ܡܗܝܪܘܬܐ ܐܘ ܠܝܬ ܠܗ ܡܗܝܪܘܬܐ. ܦܒܥܝܐ ܝܠܗ ܐܝܕܐ ܦܠܘܚܝܬܐ ܐܪܙܢ، ܡܐܟ ܕܗܘܝ ܓܘ ܨܝܢ ܘܐܝܪܢ. ܩܢܛܪ ܡܢܝܢܐ ܓܘܪܐ ܡܢ ܨܢܥܝܬ̈ܐ ܓܘ ܦܢܝܬ̈ܐ ܚܒܝܨܐ ܒܫܟܝܢܐ. ܬܡܐ ܡܢܝܢܐ ܓܘܪܐ ܡܢ ܨܢܥܝܬ̈ܐ ܗܘܝ ܓܘ ܦܢܝܬ̈ܐ ܚܒܝܨܐ ܒܫܟܝܢܐ، ܩܐ ܡܨܝܬܐ ܕܝܬܪܢܬܐ ܡܢ ܦܪܝܘܬܐ ܕܐܝܕܬ̈ܐ ܦܠܘܚܝ̈ܐ ܐܪܙܢ. ܐܟܐ تعليل طبعا ܗܠܒܬ. ܩܢܛܪܢ ܡܢܝܢܐ ܓܘܪܐ ܡܢ ܨܢܥܝܬ̈ܐ ܓܘ ܦܢܝܬ̈ܐ ܚܒܝܨܐ ܒܫܟܝܢܐ. ܦܘܢܝܐ، ܩܐ ܡܨܝܬܐ ܕܝܬܪܢܬܐ ܡܢ ܦܪܝܘܬܐ ܕܐܝܕܬ̈ܐ ܦܠܘܚܝ̈ܐ ܐܪܙܢ. ܫܒܘܩ ܡܢ ܦܪܝܬܐ ܕܪܓܓܝܬ̈ܐ، ܝܥܢܝ مواهب ܗܘܝ، ܡܐ ܕܗܝܪ ܥܠ ܩܝܡܬܐ ܕܨܢܥܝܬ̈ܐ ܡܕܝܠܢܝ̈ܐ، ܦܡܢ ܗܕܟ ܒܬ ܩܝܡܝ صناعات متخصصة.